ກາບສະຫວັດດີຄັບພໍ່ແມ່ພີ່ນ້ອງສູ່ຜູ້ສູ່ຄົນເນາະຄັບ. ມື້ນີ້ກະຊິພາມາເບິ່ງສວນຂອງຂ້ອຍເນາະພີ່ນ້ອງ ທີ່ວ່າໄດ້ປູກເຄື່ອງປູກໄວ້ຫຼາກຫຼາຍຢູ່ພີ່ນ້ອງ. ອັນນີ້ກະຊິເປັນໝາກເຂົ້າໂພດ ເພາະວ່າຊ່ວງນີ້ເຮົາກະເປັນພໍ່ຄ້າກະວ່າແມ່ນເນາະຄັບພີ່ນ້ອງ, ເຮົາກະຕ້ອງມີເຄື່ອງມີຂອງນຳ ທີ່ວ່າເຮົາຈະຕ້ອງໄປຂາຍເນາະ. ແຕ່ວ່າມື້ນີ້ຂ້ອຍບໍ່ໄດ້ໄປຂາຍເນາະພີ່ນ້ອງ ເພາະວ່າມີວຽກທີ່ຕ້ອງໄປເນາະພີ່ນ້ອງ, ກະເລີຍວ່າບໍ່ໄດ້ໄປ ມື້ນີ້ກະເລີຍຢຸດ. ອັນນີ້ກະຊິເປັນໝາກຖົ່ວພີ່ນ້ອງ, ອັນນີ້ກະຊິເປັນໝາກຖົ່ວຂອງເຮົາທີ່ວ່າໄດ້ປູກໄວ້ເນາະ. ກະດົນເຕີບແລ້ວພີ່ນ້ອງ ແຕ່ວ່າຍັງບໍ່ທັນໄດ້ເປັນໝາກເນາະ. ອັນນີ້ກະຄືເຄື່ອງປູກ ແລ້ວກະຜົນລະໄມ້ອີກຢ່າງໜຶ່ງກະວ່າແມ່ນເນາະຄັບ, ເປັນພືດຢ່າງໜຶ່ງທີ່ວ່າເຮົາປູກໄວ້ຂາຍຕອນຊ່ວງທີ່ເຮົາຂາຍຂອງເນາະພີ່ນ້ອງ, ທີ່ວ່າເຮົາໄປຕະຫຼາດນ້ອຍກະເກັບໄປນຳພີ່ນ້ອງ. ນີ້ແຫຼະຄັບ ຊີວິດຂອງຄົນບ້ານນອກຄືເຮົາພີ່ນ້ອງ, ບໍ່ມີງານທີ່ສົມບູນແບບ ຫຼືວ່າໄດ້ຮັບເງິນເດືອນຫຼາຍໆເນາະ, ແຕ່ເຮົາກະສູ້ພີ່ນ້ອງ, ຈັ່ງໃດກະສູ້. ຝາກເປັນກຳລັງໃຈ ແລະກະຕິດຕາມໃຫ້ແດ່ເດີ. ສະຫວັດດີຄັບ.